नमस्कार दर्शक बंधु, मु तमन्ना रोमी आपण मानक स्वागत करुच्ची संस्कार ओडिया यूट्यूब चैनल रो आम संस्कृति आम पाला कार्यक्रम को। दर्शक बंधु, आज आम पालार गायक अछंती श्रीजुक्त विश्वनाथ स्वईं। मोते से ही रूप देखा रूप प्रभु मोते से ही रूप देखा हरी मोते से Yeah।
আদি সংখ্যা কষিবা জন সিন্ধু আদি সফল ধন বাণিজ্য করি महोदय सर्वोपरि आपण मान निकट पदटी गीत उपस्थापन करिछि बहीटी है सुभद्रा परिणय कवि हेले सम्राट भंज रागटा हूँ कन्नड़ा राग पाला बाला जेता राग अच्छी कन्नड़ा टा टे कष्ट राग आज्ञा जाओ कवि सम्राट भंज कहले केते गुड़िए कथा अच्छी अपरिवर्तनीय जमा आपण जिते चेष्टा कले भी परिवर्तन करि परिबेनि नौटी ग्रह नवग्रह थिले मध्य बार हेला सातोटी सातोटी ग्रह पाई सिना सात बार हेला आउ जोड़िए ग्रह बाद पड़िले आज आपण जिते चेष्टा करिवे मुख्यमंत्री पाखरे हौ प्रधानमंत्री पाखरे हौ ना राष्ट्रपति पाखरे हौ गाँ जाक मिशी दरखास्त टे देवे ଆଜ୍ଞା ଆମର ସାତଟି ବାର ଥିଲା ଆଉ ଗୋଟିଏ ବାର ଅଧିକା କରନ୍ତୁ ବଢେଇ ଦିଅନ୍ତୁ ହବ ନା କବି ସମ୍ରାଟ ଭଞ୍ଜ କହିଲେ ଅସମ୍ଭବ ଅସମ୍ଭବ ଆଉ ସେ ତିଆରି ହେଇପାରିବନି ଯୋଉ ସାତ ସେଇ ସାତ ହେଇଯାଇଛି ଆଉ ତିରା ତିରା ହବ ବିଜୁଳି ଆପଣ କୋଟିପତି ଲୋକ ଆଜ୍ଞା ମେଘ ପକେଇଲା ବେଳେ ନୀଳ ମେଘର ଯଦି ବିଜୁଳି ମାରିଦିଏ ଆପଣ ଛାତ ଉପରେ ଛିଡ଼ା ହେଇ କହିବେ କୋଟିଏ ଟଙ୍କା ମୁଁ ଖର୍ଚ୍ଚ କରିବି ଆଜ୍ଞା ଏ ବିଜୁଳି କି କିଏ ସ୍ଥିର କରିଦେଉ ଟିକେ ରଖିଦିଅ ଯେତେ ପଇସା ଖର୍ଚ୍ଚ କଲେ ଆପଣ ବିଜୁଳି ସ୍ଥିର କରିବେ ସମ୍ଭବ ନୁହଁ ତା ନା କ୍ଷଣ ପ୍ରଭା ଆଜ୍ଞା ଦେଖାଦବ କୁଆଡେ ଉଭେଇ ଯିବ ଉଭେଇ ଯିବ ତାକୁ ଆପଣ ପାରିବେନି ନା ଭଞ୍ଜ କଲେ ହବନି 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 ସେତିକି ନୁହଁ ସଂଖ୍ୟା କଷିବେ ଜନେ ସିନ୍ଧୁ ବାଲି ବାଲି ସମୁଦ୍ର ବାଲି କି ଗଣିବାକୁ ବିଜ୍ଞାନ କେତେ ଅଗ୍ରଗତି କରୁ ବିଜ୍ଞାନ ଶୀର୍ଷ ସ୍ଥାନରେ ପହଞ୍ଚିଲେ ମଧ୍ୟ ଆଜ୍ଞା ଏମିତି ଯନ୍ତ୍ର କିଛି ବାହାର କରିଛି ସମୁଦ୍ର ବାଲି ଗଣିଦବ ଗଣି ପାରିବେ କାଇ କେହି ଜଣେ ଛାତିରେ ହାତ ବାରି କହୁ ମୁଁ ସମୁଦ୍ର ବାଲି ଗଣିବି ପାରିବେନି ଅସମ୍ଭବ ଆଜ୍ଞା ହେଇନି କି ହବନି ନା ଭଞ୍ଜ କହିଲି ଇଏ ମଧ୍ୟ ହବନି ହବନି ସପନ ଧନରେ ବାଣିଜ୍ୟ କରିବା ଆଜ୍ଞା ମହାଶୟଙ୍କର ପାଲା ହଉଛି ଯୋଉ ଝିଅଟି ପାଇଁ ପାଲା ହଉଛି ଆଉ ଚାରି ଛଅ ଦିନ ପରେ ଆଠ ଦିନ ପରେ ବାହାଘର ଯଦି କାହାକୁ କହିଥିବେ ଯେ ପାଞ୍ଚ ଲକ୍ଷ ସାହାଯ୍ୟ କରିବୁ ଝିଅ ବାହାଘର ଏମିତି ଗୋଟେ ସମସ୍ୟା ଆପଣ ଯେତେ ଟଙ୍କା ଆଣିଲେ ମଧ୍ୟ ତା ଭିତରେ କୁଆଡେ ଯିବ ଖତମ ହବ ପାଇବନି ଯେତେ କୋଟିପତି ହୁଅନ୍ତୁ ତା ଭିତରେ ଆପଣ ହାରିବେ ଯଦି କାହାକୁ କହିବେ ଲକ୍ଷେ ଟଙ୍କା ପାଞ୍ଚ ଲକ୍ଷ ଦବୁ ସେ ଲୋକ ଚାରି ଦିନ ହବ ବାହାଘର ମନା କରିଦେଲା ଆପଣ ସେଇଠି ଭାବି ଭାବି ଶୋଇପଡ଼ିବେ ନିଦ ହେଇଗଲା ପରେ ଯାହା ଭାବନା ଥିବ ସେଇ ଗୋଟାକ ସ୍ୱପ୍ନ ହବ ଟଙ୍କା ଟଙ୍କା କହି ଶୋଇଛନ୍ତି ତ ସ୍ୱପ୍ନରେ ଦେଖିଲେ ଟଙ୍କା ଦଶ ଲକ୍ଷ କି ଦେଇଦେଲା ଆଚ୍ଛା ସ୍ୱପ୍ନ ଦେଖିବା ଟଙ୍କାକୁ ନେଇ ସକାଳୁ ଆପଣ ମାର୍କେଟିଂ କରିବେ କଣ ସୁନା ରୂପା ଗହଣା କିଣିବେ ଜମା ହବନି ସ୍ୱପ୍ନ ଧନରେ କି ବାଣିଜ୍ୟ ହବନି ଆଉ କେହି ଜଣେ ଭେଣ୍ଡି ଆଉ ଆହାରୁ ମୁଁ ଏମିତି ବଳୁଆ ଅଛି କଳାଟାକୁ ଧଳା କରିଦେବି ନଈ ଧାରରେ ସାବୁନ ମାରି ଘସି ଘସି କଳାକୁ କିଏ ଧଳା କରିବ କହିବ ଅସମ୍ଭବ ଆଜ୍ଞା କି ହବନି ସେତିକି ନୁହଁ ଶୁକ ପରାୟ କୋକିଳ କହିବ ଶୁଆ ଭରି କୋଇଲି କଣ କଥା କହିବ ନାଇଁ ନାଇଁ କୋକିଳ ବଚନ ମଧୁର ଆମେ ତା ଜାଣୁ କିନ୍ତୁ ଆମ୍ବ ତୋଟା ଭିତରେ କୁହୁତ କଲା ବେଳେ
ଆମକୁ ଭଲ ଲାଗେ। ସ୍ୱର ରୂପ କୋକିଳା ନାଇଁ ନାରୀ ରୂପ ପତିବ୍ରତା କହିଲି କାହା ପାଇଁ ସୁନ୍ଦର ନା ସ୍ୱର ପାଇଁ ସ୍ୱର ପାଇଁ ମଧୁର ସ୍ୱର ହେଇପାରେ ଆଜ୍ଞା କିନ୍ତୁ କଥା କହିପାରିବ ନାଇଁ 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 ଛୁଆ ଭଳିଆ କଥା କହିବ କହିପାରିବନି ହବନି ସ୍ୱର ସୁନ୍ଦରିଆ କିନ୍ତୁ କଥା କହିପାରିବ ସୌଗନ୍ଧ ସୁନା ଫୁଲ ହୋଇବ କହିବ ମା ମାନେ ସୁନା ରୂପା ଗହଣା ପିନ୍ଧୁଛନ୍ତି ଇଏ କେଡ଼ ଦାମୀ କାହାର ପିନ୍ଧୁ ରାଣୀ ହାରତେ 800,000 ଟଙ୍କା ରାଣୀ ପିନ୍ଧିଥିବ ଆଜ୍ଞା ସେ ବାସନା ହବ କେମିତି ହବନି ହବନି ନା ପଇସା ଅଧିକ ବୋଲି କଣ ବାସନା ଆସିବ ନା ନା ସୁବର୍ଣ୍ଣରେ ବାସନା ହବନି କାହିଁକି ନା ଭଞ୍ଜ କହିଲେ ଏଗୁଡାକ ଅସମ୍ଭବ ଆପଣ ସତ ଚେଷ୍ଟା କଲେ ବି ପାରିବେନି ପାରିବେନି ଆଚ୍ଛା ଭଞ୍ଜକୁ ଏଠି ସମର୍ଥନ କଲେ କିଏ ସେ ନା ଆପଣ ମାନଙ୍କର କବି ଦୀନକୃଷ୍ଣ ଦାସ ବୈଲା ରସ କଲୋ ସେ ମଧ୍ୟ ଗୋଟାଏ ପଦ ଛାନ୍ଦ କହିଲେ ରାଗଟା ତଖି କହିଲେ ହବନି କହିଲେ କର୍ପୂର ଚନ୍ଦନ ଦେଇ କୃଷ୍ଣ ମଧ୍ୟ କହିଲେ ଭଞ୍ଜ ଦା କହିଲେ ଠିକ କର୍ପୂର ଚନ୍ଦନ ଦେଇ ରସୁଣ ରୋପିଲେ ନେଇ ରସୁଣକୁ ଆମେ ଯଦି କର୍ପୂର ଚନ୍ଦନ ଦେଇ ରୋପଣ କରିବା ସେ କଣ ତା ବାସନା ଛାଡିବ ଛାଡିବନି ମହାକବି କାଳିଦାସ ସେଇ କଥା କହିଲେ କର୍ପୂର ଗୁଣ୍ଡି ରଚିତାଳ ବାଡେଇ କସ୍ତୁରୀ କାପଙ୍କ ବିଲେପନାନି ପନିର ନିର ମପିସିନ ଚମାନି ସୌଖ୍ୟ ଗୁଣାନା ମୁଞ୍ଚନ୍ତି କି ପଲାଣ୍ଡୁ ପଲାଣ୍ଡୁ କହିଲେ ରସୁଣ କର୍ପୂର ଗୁଣ୍ଡ ଭିତରେ ପୋତିବେ କସ୍ତୁରୀ ପଙ୍କ ତା ଚାରିପାଖରେ ବେଢେଇ ଦେବେ ସବୁଦିନ ଆପଣ ତାପରେ ପଇଡ ପାଣି ସିଞ୍ଚିବେ ତଥାପି ଯେତେବେଳେ ପରିପକ୍ ଅବସ୍ଥା ହବ ରସୁଣର ତାକୁ ଉପାଡି ଦେଇ ଆପଣ ଭାଙ୍ଗିବେ ଭାଙ୍ଗି ଦେଇ ନାକ ପାଖରେ ଦେଲାବେଳେ ତା ବାସନା କଣ ପଇଡ ଭଳି ହବ ନା କସ୍ତୁରୀ ଭଳି ହବ ନା କର୍ପୂର ଭଳି ହବ ସେଇ ଗନ୍ଧ ତାର ଯୋଉ କୁଚ୍ଛିତ ବାସନା ସେଇ କୁଚ୍ଛିତ ବାସନା ତାହେଲେ ସିଏ ତା ପ୍ରକୃତି ଛାଡ଼ୁନି ଯଦି ଇଏ ତ ଭଞ୍ଜଙ୍କ କଥାକୁ ଚାହିଁ ଦୀନକୃଷ୍ଣ କହିଲେ ନାଇଁ ଯିଏ ଯାହା ସେୟା ତାକୁ ପରିବର୍ତ୍ତନ କରି ହବ ନାହିଁ ଏ କଥା ଯଦି ସତ ଆପଣ ମାନଙ୍କର ଅଭିମନ୍ୟୁ ସାମନ୍ତ ସିଂହର ଏ ତ କବିଙ୍କ ପାଖକୁ ଚାଲନ୍ତୁ ବିଦଗ୍ଧ କବି ସେ ଗୋଟାଏ ପଦ ଛାନ୍ଦ କହିଲେ କହିଲେ ନାଇଁ ମୁଁ ସେଇଟା କେମିତି ହବ କହିଲେ ଚିକୁର ପରିବର୍ତ୍ତନ ହବନି ନା ଚିକୁର ସବି ମୁକୁର ପ୍ରତିବିମ୍ବ ଆଲିଙ୍ଗନେ କିବା ଆସିବ ଆସିବ ଆପଣ ଦେଖନ୍ତୁ ଆପଣ ଗଲାବେଳେ ସକାଳୁ ଯଦି କଉଣିଆ ଖରାରେ ଲମ୍ବା ଛାଇଟା ପଡିଛି ଆପଣ ଯେତେ ଚେଷ୍ଟା କରିବେ ଛାଇକି ଧରିବାକୁ ଆଜ୍ଞା ସେ ଆହୁରି ଆଗକୁ ଆଗକୁ ଯିବ ଯିବ ଛାଇଟାକୁ କିଏ କଣ ଧରିବ ଧରିପାରିବେନି ଏଇଟା ଅସମ୍ଭବ ଆଜ୍ଞା ତାହେଲେ ଅସମ୍ଭବ
असंभव को संभव करी हबो नाही ना एति अभिमन होंतु भंज होंतु कि दिनकृष्ण होंतु ना कालिदास होंतु होंतु ए माने समस्त मना कले कले असंभव संभव हबनी हबनी किंतु आज्ञा कोन संभव हेनी तुम मना कले पर कले संभव हेइची हेइची काई कि ना किए जानी थिला सपत सागर चळु मध्य रे संभव आइबो 2 लीटर पानी एकाथर के पी हबनी नाही आज्ञा सप्त सागर को तो अगस्ती पी देले हां पी थिले असंभव किमिति संभव हैला कहि दिला रे कहले संभव हेई छी हां संभव होबनी काई कि आपण को घरे माल सब दिन चुली जालु छ एबे से ना उजाला गैस सरकार दे देले हांडी कोला पडुनी कि हाथ कोला हौनी रोसी चलीला जतबे चुली गावा हौथिला गांद का अपन केते चुली जालिबा गारे पैसा सारी यज्ञ करिबा हम यज्ञ कुंडर कोन झिय जन्म हबो नै हबनी आज्ञा हम चुली कोन पिला जन्म करी छी ना हम गैस भितर झिय जन्म हबो हबनी किंतु हेई छी हेई छी ए भारत वर्ष रे कोन यज्ञ कुंडर झिय जन्म हेनी निया भितर कोन पिला सृष्टि हेनी हेई छी बोले हेई छी यज्ञ संभूता जाज्ञ सेनी निया कुंड भीतर तो पुनी बाहले हबनी कोन बोले असंभव संभव हेई हेई छी हां आपण माने सब चासी घर रो पुओ जेता सब चाष करूछंदी आज्ञा का बिल्लो रु पिला जन्म होई छी कहो बिल्लो कोन पिला जन्म करियो माटी रु पिला बाहरिबनी ना ना किंतु राजऋषि जनक से दिन अनुकूल कला बेले आज्ञा कोन पिला बाहरनी हां माटी रु तो पिला बाहरला हां ताले पिला हबनी कोन आपन को गां पाखरे पहाड़ अछि आज्ञा आपन को गां पाख पहाड़ रु कोन झियो जन्म होई छी ना ना आपन को गां पहाड़ पिला जन्म करिनी ना किंतु आम पुराण कहू छी हिमालय रु जन्म हेले पार्वती हाँ ठीक ना तो पहाड़ पिला जन्म कला नियारु तो पिला बाहला माटी रु तो पिला बाहला असंभव संभव होबनी काहे कि ताले ठी असंभव संभव हेला काहे कि ना निया भीतर पिला जन्म होबार कारण किए ए कथा जदि देखिबा अतीत महाभारत पृष्ठा को जदि जिबा सुंदर कहानी ती उन्मोचन करबा को आपन मानक पाखरे जाउची जे यज्ञ कुंड रु जन्म होबार कारण कोन कोन सबुठी तो जन्म होनी सेठी जन्म होबार कारण कोन ताले किया कहबा कथा कोई आमे कहि नै ना आमे जानि नै ना जानि परिबनि ताले कारणटा कोन ना से दिन कौरव पांडव सहे तांसे भाई प्रत्येक दिन गुरु द्रोणकनिक तो अस्त्र विद्या अध्ययन करिबो जाउथिले आज्ञा सब दिन तो पिला पाठ पढिबो जाउथिले हां किंतु से दिन जते बेले गल्ले गला बेले को गुरु आ पाठ पढिबा अवस्था रे नहंती नीरा मे तो एकुटिया बसिछंती नीरव भाव रे आखिरु दीधारे लुह गळी पडुछि आश्चर्य गुरु कांदु छंती काई की कांदिवार कारण कोन कोले सत्ता पत्र माटुली की नखिल भाई जदि भागटे भल लगि थाए तबे लाइक शेयर एवं कमेंट करिया को भूलिबे नाही आज्ञा हां आमो चैनल टे को सब्सक्राइब करिया को मध्ये भूलिबे नाही आज पई एतिकी पूर्ण देखाबो आगामी अध्याय रहौ छी नमस्कार।